ຂໍນອບນ້ອມ ກັບມື້ນີ້ກໍຊິຂໍເອົາສຽງຂອງທ່ານພະອາຈານສົມພົບມາເນາະ ເພາະວ່າເວລາເພິ່ນເທດ ແລ້ວກະສິ່ງໜຶ່ງທີ່ເພິ່ນເວົ້າມາກໍຄືວ່າ ພະພຸດທະສາສະໜາເທົ່ານັ້ນທີ່ຊິ ເຮົາເອີ້ນວ່າ ພິສູດວ່າເປັນຂອງແທ້ຄືບໍ່ແທ້ເນາະ ແລ້ວກະເພິ່ນກະພິສູດມາເຖິງ 40 ປີ ແລ້ວກະເພິ່ນກະບອກວ່າ ພະມະຫາກະສັດຂອງຄົນໄທເນາະ ແລ້ວກະມີຄວາມຍິ່ງໃຫຍ່ ແລ້ວກະມີແຕ່ ເຮົາເອີ້ນວ່າ ໄປໝ່ອງໃດມີແຕ່ຄວາມອຸດົມສົມບູນ ໂດຍສະເພາະເລື່ອງປ່າໄມ້ ແລ້ວກະນ້ຳເນາະ ແລ້ວກະພະມະຫາກະສັດໄທ ໂດຍສະເພາະລາຊະການທີ 9 ເນາະ ແລ້ວກະພະລາຊິນີ ເພິ່ນ ເຮົາເອີ້ນວ່າໄປໝ່ອງໃດມີແຕ່ປ່າເນາະ ມີແຕ່ນ້ຳ ມີແຕ່ຄວາມອຸດົມສົມບູນ ບໍ່ວ່າຊິເປັນເລື່ອງເຂົ້າ ນ້ຳຊຳປາ ເຮົາຢູ່ດີກິນດີ ແລ້ວກະສິ່ງໜຶ່ງ ຕໍ່ໄປນີ້ມັນຊິມີແອັບພລິເຄຊັນເນາະ ແລ້ວກະອີກຢ່າງໜຶ່ງເປັນ ເຂົາເອີ້ນວ່າລະບົບ AI ໂດຍສະເພາະອາຈານສົມພົບເປັນພະອົງແລກທີ່ໜ້າທີ່ບອກວ່າອັດວິດີໂອ ອັດຄລິບສະໄໝນັ້ນເນາະ ແລ້ວກະບໍ່ໜ້າເຊື່ອວ່າລະບົບ AI ມັນຊິມາເກີນຄາດພາຍໃນ 40 ປີ ແລ້ວກະທ່ານບອກວ່າ ຕໍ່ໄປນີ້ການ ເຮົາເອີ້ນວ່າສົງຄາມ ບໍ່ໄດ້ຂ້າກັນດ້ວຍ ເຮົາເອີ້ນວ່າເອົາຫອກເອົາປືນໄປຍິງກັນເນາະ ຊຸມື້ນີ້ມັນໃຊ້ລະບົບ AI ເຂົາເອີ້ນວ່າຢູ່ໃນມືກົດ ເຂົາເອີ້ນວ່າກົດປຸ່ມກໍແລ້ວກັນເນາະ ໜ້າຊິເປັນໂດຣນຊຸມື້ນີ້ເນາະ ແລ້ວກະຊຸມື້ນີ້ກະຄືວ່າໃຊ້ລະບົບ AI ຍິງຈາກເຄື່ອງບິນລົງມາ ແລ້ວກະໃຊ້ໂດຣນ ສະເພາະການກົດ ແລ້ວກະໃນໄລຍະພື້ນທີ່ ອັນນີ້ເປັນເລື່ອງທີ່ເຈັບປວດ. ພະພຸດທະສາສະໜາເພິ່ນໝັ້ນໃຈເຖິງກ້າມາບວດ ແລ້ວກະສຶກສາແລ້ວວ່າບໍ່ມີໝ່ອງໃດທີ່ດີທີ່ສຸດເທົ່າກັບພະພຸດທະສາສະໜາ ແລ້ວກະພະມະຫາກະສັດໄທທຸກໆພະອົງເນາະ. ແລ້ວກະສິ່ງໜຶ່ງເຮົາເອີ້ນວ່າ ໂດຍສະເພາະເທບກະທະໃໝ່ໄດ້ໄປທີ່ນະຄອນພະນົມ ເຫັນຜູ້ເຖົ້າຜູ້ແກ່ໄປແຖວນັ້ນ ເພິ່ນກະຊິຊີ້ໃຫ້ເບິ່ງເນາະວ່າ ໝ່ອງນັ້ນພະລາຊິນີມາສ້າງ ໝ່ອງນີ້ພະລາຊິນີເພິ່ນມາເຮັດໄວ້ເນາະ ດ້ວຍຄວາມອຸດົມສົມບູນ ໂດຍສະເພາະອຳເພີນາແກເນາະ ແລ້ວກະຊິໄປເຫັນເຂື່ອນຫຼາຍໆໝ່ອງ. ອັນນີ້ເປັນຄວາມພູມໃຈເນາະ ແລ້ວກະເຮົາເກີດມາເປັນຄົນໄທ ໂດຍສະເພາະຈະຕ້ອງຮັກພະມະຫາກະສັດທຸກໆພະອົງ ແລ້ວກະທຸກຄົນຕ້ອງຍົກມືໃສ່ເກົ້າເທົ້າໃສ່ຫົວ ແລ້ວກະຂໍໃຫ້ເຮົາຮັກພະມະຫາກະສັດໄທ ແລ້ວກະ